ແງກ ຂ້າພະເຈົ້າຈຶ່ງເປີດໂປງມັນ. ເຫັນໜ້າຢູ່ໃສ ແງບໜ້າຢູ່. ມື້ໄປອອດຕາວາກໍເຫັນໜ້າມັນແງບ ຫຼຽວເບິ່ງໜ້າ ປະເຕີຍ ຄືສົ້ນຕີນນີ້ລະພີ່ນ້ອງ. ກໍແມ່ນຂ້າພະເຈົ້າຊັງມັນ ຊັງແທ້ຊັງວ່າພີ່ນ້ອງ. ແຕ່ກ່ອນຂ້າພະເຈົ້າກໍບໍ່ເຄີຍຊັງປານໃດ ຍັງຈັບມືມັນໄດ້. ດຽວນີ້ຈັບມືກໍບໍ່ຢາກໄດ້ແລ້ວ. ຕັ້ງແຕ່ມັນອອກລິດອອກລາຍນີ້ນະ, ຕັ້ງແຕ່ມັນເຂົ້າຂ້າງອອກຂາ, ຕັ້ງແຕ່ມັນປະກາດໂຕ ມັນຮັບໃຊ້ເຂົາມາ 10 ປີແລ້ວນີ້ ເອີຍ ບັກໜ້າແຫຼມ ບັກໜ້າຈືດ. ແມ່ມຶງເອີຍ ຖ້າມຶງບໍ່ຕາຍທ່ານ້ຳຂອງຊະ. ນີ້ແຫຼະ ຄົນລາວບໍ່ຮູ້ຈັກທາດແທ້ຂອງມັນ. ສະບາຍດີສົມຊາຍ. ບໍ່ຈັກທາດແທ້ຂອງມັນ. ຢູ່ອຸບົນກໍມີ ອຸບົນລຸງກໍໄປ ຢູ່ບ່ອນກົກຍາງຫັ້ນ ມັນຢູ່ແຄມຫ້ວຍຫັ້ນ ອຸບົນກໍໄດ້ ສູນອຸບົນລຸງກໍໄປ ໄປເບິ່ງ. ລຸງຂໍໜັງສືຈາກຫົວໜ້າເທວາໄປເບິ່ງ. ຫົວໜ້າເທວາວ່າ ຈະໄປອະໄລ ຈະໄປທຳໄມ? ອໍ ຈະໄປຢ້ຽມຍາດ ວ່າຊັ້ນ. ທຳໜັງສືໃຫ້ ໄປ 1 ເດືອນນະ. 1 ເດືອນແລ້ວກັບມານະ ລາວວ່າ. ກໍໄປ. ຂ້າພະເຈົ້າໄດ້ໜັງສືແລ້ວກໍໄປ. ຫົວໜ້າເທວາໃຫ້ໜັງສືໄປ ໜ່ວຍ ກຣມນ ໃຫ້ໜັງສືໄປ. ສະບາຍດີນ້ອງທະນະພອນ. ຂ້າພະເຈົ້າໄປເບິ່ງສູນອຸບົນ ແຕ່ບໍ່ໄດ້ເຂົ້າສູນ. ບາດຊິມາເຂົ້າສູນນາໂພພີ່ນ້ອງ ກໍເລີຍຖືກກັກໄວ້ຢູ່ຫັ້ນ. ຄັນເຂົ້າສູນອຸບົນແລ້ວກໍແລ້ວ. ແຕ່ວ່າຕອນນັ້ນຍັງລັງເລ ຍັງຄິດຮອດບ້ານຫຼາຍ ບໍ່ຢາກໄປ ບໍ່ຢາກໄປຕ່າງປະເທດພີ່ນ້ອງ. ຄວາມຜິດພາດຂອງຂ້າພະເຈົ້າຄືການລັງເລ. ນີ້ແຫຼະ. ດັ່ງນັ້ນ ພີ່ນ້ອງຄົນລາວໃນຕ່າງປະເທດ ທີ່ຕົກມາຢູ່ໃນການາດາ, ຕົກມາຢູ່ໃນຝຣັ່ງເສດ, ຕົກມາຢູ່ໃນອາເມລິກາ, ຕົກຢູ່ເຢຍລະມັນ, ຕົກຢູ່ອົດສະເຕຣເລຍ, ຢ່າຈຳນົນມັນເດັດຂາດພີ່ນ້ອງ. ຢືນຢູ່ຈຸດເດີມ. ເມື່ອໃດບໍ່ເປັນປະຊາທິປະໄຕ ເຮົາຈະບໍ່ຍອມຮັບເດັດຂາດພີ່ນ້ອງ. ແລ້ວພວກມັນຈະບໍ່ສາມາດເຂົ້າມາແຊກແຊງໃນວັດໃນວາ ໃນສັງຄົມທີ່ຄົນລາວສ້າງໄວ້. ເຮົາປົກປັກຮັກສາວັດ, ປົກປັກຮັກສາສະມາຄົມ, ປົກປັກຮັກສາຈຸດຢືນຂອງຄວາມຄິດທາງການເມືອງທີ່ພວກເຮົາມີມາ. ບໍ່ຈຳເປັນຕ້ອງໄປຕໍ່ສູ້ກູ້ຊາດ. ເຮົາຕໍ່ສູ້ເພື່ອຈຸດຢືນຂອງເຮົາໃນຄວາມຄິດ ແລະ ອຸດົມການຂອງເຮົາ. ນີ້. ນ້ອງຈັນທະວີວ່າ ຢູ່ສູນອຸບົນ 80 81 1 ປີ, 5-6 ເດືອນ 1 ປີ. ອ້າຍໄປເຂົ້າສູນນາໂພ 81. ມາແຕ່ 79 ເຂົ້າສູນ 81. 79 ເດືອນ 12 ວັນທີ 27 ຂ້າມນ້ຳຂອງມາ, ຂ້າມດອນປາແດກ, ຖືກມັນໄລ່ຍິງ. ແຕ່ກໍລອດມາໄດ້ຍ້ອນບຸນ, ລອດຕາຍມາ, ຄັນຊັ້ນກໍຕາຍຢູ່ໃນດອນປາແດກຫັ້ນແຫຼະ. ແຕ່ວ່າມາແລ້ວບໍ່ຢາກໄປໃດລະບາດນີ້ນະ, ບໍ່ຢາກໄປ. ລໍວ່າຊິກັບຄືນບ້ານຫັ້ນແຫຼະ, ມື້ໃດມັນດີຊິກັບສະພາບ, ແຕ່ມັນບໍ່ມີໂອກາດກັບແລ້ວ. ເພາະຕອນນັ້ນແກວກໍເປັນໃຫຍ່, ເຈັກກໍເປັນໃຫຍ່, ໂຊວຽດເປັນໃຫຍ່. ພວກກູ້ຊາດກໍເຂັ້ມແຂງໄດ໋ ຕອນນັ້ນ ກໍຊິບໍ່ຢາກໄປຫັ້ນນະ. 1976 77 78 79 ນີ້ນະ, ການຕໍ່ສູ້ຢູ່ແຂວງສະຫວັນນະເຂດນີ້ນະ, ລາວແດງຕາຍເປັນພັກເປັນເບືອກັບແກວນະພີ່ນ້ອງ. ທະຫານກູ້ຊາດຢູ່ສະຫວັນນະເຂດບໍ່ຕ່ຳກວ່າ 4-5 ພັນຄົນ. ແຕ່ເປັນຫຍັງການຕໍ່ສູ້ຈັ່ງລົດນ້ອຍຖອຍລົງ? ເນື່ອງຈາກວ່ານະໂຍບາຍຂອງປະເທດໄທ ເອົາສະໜາມລົບມາເປັນສະໜາມການຄ້າ, ປ່ຽນການເມືອງ. ລັດຖະບານໄທໃນສະໄໝນັ້ນໄປເຂົ້າຂ້າງກັບລາວແດງ ແລະ ຕໍ່ຕ້ານປະຊາທິປະໄຕ, ປາບພວກກູ້ຊາດ, ປາບພວກຕໍ່ສູ້. ເຂົາໄມ່ໄດ້ສະໜັບສະໜູນເໝືອນດັ່ງຫວຽດນາມສະໜັບສະໜູນພວກລາວແດງ. ເຂົາໄມ່ໄດ້ສະໜັບສະໜູນເໝືອນດັ່ງຈີນແດງສະໜັບສະໜູນພວກໄທແດງ. ດັ່ງນັ້ນ ລາວຂາວ ລາວເສລີນີ້ ກັບໄທເສລີນີ້ ທໍລະຍົດກັນພີ່ນ້ອງ. ຮູ້ຈັກວ່າທໍລະຍົດແລ້ວກໍແລ້ວກັນເນາະ. ມັນຈະເປັນແບບນີ້. ເຂົາກໍບອກວ່າ ເຫດຜົນ ຂ້າພະເຈົ້າຖາມຫົວໜ້າ ນັກການເມືອງເຂົາປ່ຽນໄປ. ເຂົາບອກວ່າຜົນປະໂຫຍດຂອງເຂົາທີ່ລາວ ເຂົາຈະໄປເຈລະຈາກັບລາວແດງນີ້ ວ່າລາວແດງນີ້ມັນອ່ອນແອ ເຂົາກໍຈະໄປຈົກຕັບຈົກໄຕມັນ ກິນຫົວມັນ ໃຫ້ມັນຕິດໜີ້ ໃຫ້ມັນເປັນໜີ້ບຸນຄຸນ ໃຫ້ມັນກົ້ມກາບ. ໃນທີ່ສຸດກໍເປັນຈິງຄັບ ເປັນຈິງຄັບ ຄວາມຈິງຄັບ ໃຊ່ຄັບ ໃນທີ່ສຸດມັນກົ້ມກາບຈິງໆ ເພາະມັນໄປໄມ່ໄດ້. ລາວແດງມັນຍອມກົ້ມກາບ ມັນຍອມເຄົາລົບ ມັນຄານມາ ມັນຂໍຢືມຕັງ ຂໍຢືມເງິນ. ນັ້ນແຫຼະ ເຂົາປ່ຽນນະໂຍບາຍ. ບໍ່ແມ່ນຄົນລາວສູ້ບໍ່ເກັ່ງ ບໍ່ແມ່ນໃດ໋. ຄັນຊິປຽບເລື່ອງຄວາມຈິງນີ້ ພີ່ນ້ອງ ຂ້າພະເຈົ້າຊິເວົ້າຄວາມຈິງ ກໍຂ້າພະເຈົ້າຊິລັງເລເດ້. ສະໄໝພວກລາວແດງເຂົ້າປ່ານີ້ນະ 20 ປີຍັງຫາຄົນບໍ່ໄດ້ຂະໜາດນັ້ນ. ແຕ່ວ່າອັນນີ້ນະ ບໍ່ພໍເທົ່າໃດປີນະ ກອງກຳລັງຂອງພວກກູ້ຊາດໃຫຍ່ຂຶ້ນ. ສະບາຍດີ ນອມຈອນ. ໃຫຍ່ຂຶ້ນເທົ່າໃດ? ໃຫຍ່ຢ່າງວ່ອງໄວ, ປະກອບອາວຸດຂຶ້ນຢ່າງວ່ອງໄວ, ຍຶດອາວຸດໄດ້ຢ່າງວ່ອງໄວ. ແຂວງສະຫວັນນະເຂດມີ 4 ຫາ 8 ພັນຄົນ. ທົ່ວປະເທດ ຂ້າພະເຈົ້າວ່າມີຫຼາຍໝື່ນຄົນ. ຫຼາຍທີ່ສຸດແມ່ນຢູ່ໃສ? ຢູ່ເຂດໄຊສົມບູນ, ຢູ່ໄຊຍະບູລີຫາໄຊສົມບູນ ບໍ່ຕ່ຳກວ່າ 25 ພັນຄົນ. ນີ້ ດັ່ງນັ້ນພີ່ນ້ອງ ການຫັກຫຼັງຄັ້ງນີ້ ຂ້າພະເຈົ້າຈຶ່ງອ່ານໄດ້ວ່າ ສົມຄວນໜີຈາກປະເທດໄທ. ເຖິງລາວຊິຕໍ່ສູ້ ມັນກໍສູ້ບໍ່ໄດ້ ເພາະວ່າຖືກຫັກຫຼັງແລ້ວ, ຖືກທຳລາຍແລ້ວ, ຖືກຕັດຫຼັງແລ້ວ. ເຂົາບໍ່ໄດ້ສະໜັບສະໜູນເໝືອນດັ່ງແກວສະໜັບສະໜູນລາວແດງເດີ້. ລາວເສລີກັບໄທເສລີບໍ່ໄດ້ສະໜັບສະໜູນກັນ ເພາະເຂົາຄິດວ່າຄອມມິວນິດເບິດແລ້ວໃນປະເທດໄທ. ເຂົາບໍ່ຕ້ອງຈຳເປັນຕໍ່ສູ້ກັບພວກຄອມມິວນິດອີກ ເຂົາເວົ້າ. ເຂົາບໍ່ໄດ້ຕ້ອງການລາວເຮົາແລ້ວ. ກ່ອນຊິໝົດກໍຄືກັນກັບລາວແດງ ຕີກັນກັບໄທປີ ໃນບ້ານຫຼົ່ມເກົ້າ. ພວກກູ້ຊາດກໍໄປຕໍ່ສູ້ຮ່ວມກັນກັບໄທນັ້ນແຫຼະ. ໃນຕອນນັ້ນ ຫຼາຍຄົນກໍໄປເສຍຊີວິດທີ່ນັ້ນ ກໍເປັນນັກຮົບນິລະນາມນັ້ນແຫຼະນະ. ຂ້າພະເຈົ້າເຄົາລົບ ແລະ ໄວ້ອາໄລເຖິງຊີວິດຂອງຄົນທີ່ເຂົາຄິດ ເຂົາເຊື່ອໃນການຕໍ່ສູ້ ເຂົາເຊື່ອໃນເສລີພາບ ແລະ ປະຊາທິປະໄຕ ເຂົາຈຶ່ງເສຍສະຫຼະຊີວິດໃນທີ່ນັ້ນ. ບໍ່ເປັນຫຍັງ. ໃຄຈະຮູ້ບຸນຄຸນ ໃຄຈະຮັບຮູ້ ໃຄຈະໄມ່ຮັບຮູ້ ໄມ່ເປັນໄລ ແຕ່ຜົມຮູ້. ນີ້ ສູນອົບພະຍົບລາວຕັ້ງຢູ່ໃນເຂດອຳເພີເມືອງອຸບົນລາຊະທານີ ເຂົ້າໄປດູມາແລ້ວ ສົງສານຄົນລາວມາກ ທຳໄມຕ້ອງມາຢູ່ແບບນີ້? ຂະນະນີ້ກໍ ລຽກສູນລາວ. ຄົນລາວໜີໄປ 2 ລ້ານຄົນເດີ້ JP ເພາະວ່າຊິມາຢູ່ໄທກໍບໍ່ໄດ້. ພະມ້າເຂົາຍັງຢູ່ໄທໄດ້ໃດ໋ ເຂົາຍັງຕໍ່ສູ້ຕາມເຂດຕະຂຽບຊາຍແດນໄດ້ ແຕ່ລາວນີ້ຢູ່ບໍ່ໄດ້ ເພາະຄົນລາວມັນຮູ້ຈັກພາສາໄທເດ້. ລັດຖະບານໄທກໍເລີຍບໍ່ໄວ້ໃຈ. ບໍ່ໄວ້ໃຈ. ພະມ້າຍັງເຮັດຫຍັງກໍໄດ້ ເພາະວ່າເຂົາເວົ້າພາສາໄທບໍ່ເກັ່ງ. ກໍເລີຍຮັກສາໄວ້ ເອົາເປັນການກັນຊົນຕໍ່ລອງໄວ້. ຍັງມີອົບພະຍົບພະມ້າຢູ່ໃນໄທເປັນຈຳນວນຫຼວງຫຼາຍຢູ່ດຽວນີ້. ແຕ່ສ່ວນອົບພະຍົບລາວນີ້ຕ້ອງຜັກດັນໃຫ້ກັບໃຫ້ໝົດ, ປິດສູນລົງໄປ. ສ່ວນພະມ້ານັ້ນ ຂ້າພະເຈົ້າໄປເບິ່ງ ຂ້າພະເຈົ້າໄປເບິ່ງຮອດສູນພະມ້າພຸ້ນໃດ໋ ຍັງມີຢູ່ ໄມ່ໄດ້ຜັກດັນກັບ. ນີ້ແຫຼະ ກັບໄປກໍຄືນມາອີກ ກັບໄປກໍຄືນມາອີກ ພະມ້າ. ອັນນີ້ຂ້າພະເຈົ້າໄປເຫັນໝົດ. ດັ່ງນັ້ນ ເຂົ້າໃຈຍາກນະ. ພີ່ນ້ອງຄົນໄທທີ່ຟັງຢູ່ເນຍ ມັນເຂົ້າໃຈຍາກນະ ທຳໄມລາວກັບໄທນີ້ເປັນຍາດກັນຈິງໆ ແຕ່ທຳໄມເຂົາໄມ່ຊ່ວຍ? ໄມ່ເລີຍ ແຖມຍັງຈະໄປຈັບມືກັບລາວແດງອີກ ມັນກໍເຈັບໃຈສິ ເຈັບໃຈນະ ໄມ່ເປັນໄລ ວັນໜຶ່ງເຮົາອາດຈະມີໂຊກປ່ຽນແປງກໍໄດ້ ຖ້າຜະເດັດການລົ້ມລົງໄປ ເຮົາກໍໄດ້ກັບປະເທດເໝືອນກັນ ໄດ້ກັບປະເທດເໝືອນກັນ ຖ້າອາເມລິກາປາບໃນເຂດໃນນີ້ ລຸງຍັງມີຄວາມໝັ້ນໃຈວ່າອາເມລິກາມາແນ່ໆ ໃນຕອນນີ້ອາເມລິກາເຂົ້າຫວຽດນາມແລ້ວ ທະຫານຫວຽດນາມນີ້ຂຶ້ນຢູ່ໃນເຮືອລົບຂອງອາເມລິກາ ມາເບິ່ງເຮືອນະ ພາກັນຖ່າຍຮູບຈໍແຈຈໍແຈຢູ່ຫັ້ນ ອາເມລິກາມາແນ່ໆ ຄັນອາເມລິກາມາແລ້ວ ລາວແດງມຶງຊິໄປໃສ? ບັກໄຊສົມພອນຕ້ານ ບັກໄຊສົມພອນຕາຍ ບັກທອງລຸນຕ້ານ ບັກທອງລຸນຕາຍ ບັກສອນໄຊຕ້ານ ບັກສອນໄຊຕາຍ ເພາະແກວມັນຈະມ້ຽນ ເນຍ ແກວມັນເຂົ້າກັບອາເມລິກາແລ້ວ ເຈລະຈາເຂົ້າອາເມລິກາແລ້ວ ນີ້ກໍເປັນຈຸດດີຂອງພວກເຮົາ ສະບາຍດີເມກລອຍ ດັ່ງນັ້ນສະຖານະການປ່ຽນ ສັດຕູຂອງສັດຕູ ຄືມິດເຮົາເດ້ ດັ່ງນັ້ນໂອກາດຂອງເຮົາກໍມີ ເພາະເຮົາຢູ່ນຳອາເມລິກາ ຄົນລາວຢູ່ໃນປະເທດອາເມລິກາເປັນລ້ານຄົນ ມີຜົນປະໂຫຍດກັບອາເມລິກາມະຫາສານ ໂຕນີ້ຄົນລາວຕ້ອງຮູ້ຈັກກຽດສັກສີໂຕເອງ ຮູ້ຈັກສັກສີໂຕເອງ ຮູ້ຈັກໜ້າທີ່ໂຕເອງ ຮູ້ຈັກຄວນຈະເຮັດຢ່າງໃດ. ພີ່ນ້ອງຄົນມົ້ງຄົນລາວໃນອາເມລິກາ ເຂົາເຄື່ອນໄຫວກັບລັດຖະບານອາເມລິກາ ເພື່ອຈະປ່ຽນແປງພູມິພາກເອຊຽນ ໃຫ້ເປັນເອຊຽນປະຊາທິປະໄຕ ຄ້າຂາຍຫງາຍມືໄດ້. ລັດຖະບານໄທເຂົາຈະໄປທາງໄຫນ ໄມ່ກ່ຽວກັບເຮົາເລີຍ. ເຂົາຈະໄປຫາຈີນ ເຂົາຈະໄປຫາໂຊວຽດ ເຂົາຈະຕໍ່ຕ້ານອາເມລິກາແບບບັກສົນທິ ກໍເຊີນເລີຍ ເຊີນເລີຍ. ຂ້າພະເຈົ້າຮູ້ຈັກຄັກແນ່ ແລ້ວບັກສົນທິມັນເວົ້າຄັກແນ່ ມັນເວົ້າຄັກແນ່ ວ່າມັນຕໍ່ຕ້ານອາເມລິກາ ວ່າມັນພ້ອມຈີນ. ແລະ ດຽວນີ້ມັນຕັ້ງຄຳຖາມກັບຈີນມື້ວານມື້ກ່ອນ ມັນວ່າ ເຮົາເປັນພີ່ນ້ອງກັບຈີນຈິງໄໝເນຍ? ສົນທິບອກ ບໍ່ແມ່ນ ຄົນໄທບໍ່ໄດ້ແມ່ນພີ່ນ້ອງກັບຈີນເດີ ມີແຕ່ມຶງຫັ້ນແຫຼະເປັນພີ່ນ້ອງກັບຈີນນະ ມີແຕ່ບັກສົນທິຫັ້ນແຫຼະ. ມຶງທ່ຽວໄປຜົນປະໂຫຍດມຶງຢູ່ຈີນ ເງິນມຶງກໍຝາກໄວ້ເມືອງຈີນພຸ້ນ. ພູເງິນວ່າ ໄດ້ຂ່າວວ່າໄຊສົມພອນ ພົມວິຫານ ຕາຍມັບວ່າຊັ້ນ. ກໍໄດ້ຍິນຂ່າວຄືກັນ ແຕ່ວ່າບໍ່ຮູ້ວ່າມັນຈິງຫຼືບໍ່. ຂ້າພະເຈົ້ານີ້ບໍ່ຢາກໃຫ້ແຕ່ສົມພອນດອກຕາຍ ຢາກໃຫ້ທອງລຸນ ສອນໄຊ ແລ້ວກະໄຊສົມພອນ ແລ້ວກະພວກຄະນະມັນນະ ຕາຍຕົກຍົນຕອນມັນໄປໂຊວຽດ ມັນຕາຍເບິດຫັ້ນ. ຕາຍເທົ່າໃດແຮ່ງດີ ແຜ່ນດິນລາວຈະໄດ້ເບົາຂຶ້ນ. ນີ້ແຫຼະ ດັ່ງນັ້ນ ຄັນມັນຕາຍກໍດີ ແຕ່ບັກນີ້ຕາຍແລ້ວ ບັກໜ້າຕ້ອງຕາຍອີກ ເພາະວ່າແກວບໍ່ເອົາແລ້ວ. ແກວນີ້ຊິເຂົ້າກັບອາເມລິກາແລ້ວ ແກວຕ້ອງຫາທາງອອກແລ້ວ. ເຂົາລວມຊາດເຂົາໄດ້ແລ້ວ ເຂົາຊິເປັນປະຊາທິປະໄຕກໍໄດ້ ເຂົາຊິອອກຈາກຄອມມິວນິດກໍໄດ້ ແກວ ເຂົາເລືອກໄດ້. ເຂົາກໍຮູ້ວ່າເປັນຄອມມິວນິດມັນບໍ່ຈະເລີນ. ນີ້ ແກວມັນລວມຊາດໄດ້ແລ້ວນີ້ ເຮົາດ່າແຕ່ແກວ ດ່າແຕ່ແກວນີ້ ສຸດທ້າຍແກວເປັນອາເມລິການີ້ ເຮົາກໍເຂົ້າກັບແກວໄດ້ຄືກັນ. ເຮົາເປັນຝ່າຍດຽວກັນເດ້. ຂະໜາດອາເມລິກາກັບແກວມັນຍັງໄປຫາກັນໄດ້ ເຮົາກໍໄປໄດ້ ຄັນມັນປ່ຽນແປງ. ແມ່ນບໍ່ພີ່ນ້ອງ? ອາເມລິກາຕ້ອງປົກປ້ອງລາວແນ່ນອນ ເພາະອາເມລິກາໄດ້ເຊັນສັນຍາກັບລາວໄວ້ແລ້ວ. ຂ້າພະເຈົ້າໄດ້ຍິນໃນຫູອາເມລິກາເວົ້ານີ້ ເຂົາຂໍເວລາອີກ 20 ປີ. ດຽວນີ້ມັນພໍດີ 20 ປີ ຕັ້ງແຕ່ມັນເວົ້າມາມື້ນັ້ນຮອດມື້ນີ້ 20 ກວ່າປີພໍດີ. ອາເມລິກາບອກໂອກາດຂອງເຈົ້າທີ່ໄດ້ຄືນປະເທດອີກ 20 ປີ. ແມ່ນຄວາມເຂົາເດ້. ຖ້າເກີດເອເຊຍປາຊີຟິກເກີດຂຶ້ນນະ ພວກເຮົາໄດ້ກັບປະເທດ ເຮົາມີການປ່ຽນແປງ. ແກວກັບອາເມລິກາເຂົາເຂົ້າກັນ ເຂົາພັດທະນາປະຊາທິປະໄຕ ເຂົາພັດທະນາອາວຸດ ເຂົາພັດທະນາພູມິພາກ ລາວກໍໄດ້ບຸນໄປ ເໝືອນດັ່ງຢູໂຣບ.